ॐ श्री शाळग्रामाय नमः। ॐ श्री शाळग्रामाय नमः। ॐ श्री शाळग्रामाय नमः। ॐ श्री शाळग्रामाय नमः। ॐ ଶ୍ରୀ ଶାଳଗ୍ରାମାୟ ନମଃ। ବନ୍ଧୁଗଣ, ଆଜି ଗୁରୁବାରରେ ଶ୍ରୀ ଜଗନ୍ନାଥଙ୍କ ମନ୍ତ୍ର ଶୁଣିଲେ ଜୀବନର ସମସ୍ତ ଦୁଃଖ କଷ୍ଟ ଦୂର ହେବ। ବନ୍ଧୁଗଣ, ଭିଡ଼ିଓଟି ଯଦି ଭଲ ଲାଗିଲା ତେବେ କମେଣ୍ଟରେ ହର ହର ମହାଦେବ, ଜୟ ଜଗନ୍ନାଥ ଅବଶ୍ୟ ଲେଖନ୍ତୁ। ହର ହର ମହାଦେବ।